ܡܟܡܠܝܢܐ ܥܡܝܟܘ ܚܙܘܝ̈ܐ ܕܣܘܒܘܪܐ TV ܒܝ ܫܫܠܬܐ ܕܝ ܨܠܘܬܐ ܠܓܢ ܥܢܝ̈ܕܐ. ܐܕܝܘܡ ܡܛܝܢܐ ܠܘ ܦܣܘܩܐ ܘܠܝܡܢܘܬܐ ܕܬܡܢܝܐ ܒܘ ܡܡܠܝܕܢ ܟܕܡܓܓܠܝܢܐ ܐܒܐ ܥܠܘ ܝܘܡܐ ܕܘ ܕܝܢܐ ܥܡ ܢܘܩܙ̈ܐ ܚܪ̈ܢܐ ܟܕܡܓܓܠܝܢܐ ܐܦܐ ܐܕܝܘܡ ܥܡ ܡܠܦܢܐ عبد الأحد الشاعر ܕܟܬܝܐ ܡܫܡܫܢܐ ܥܡ ܥܠܝܡܘܬܐ ܕܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܒܘ ܐܬܪܐ ܕܐܠܡܢܝܐ. ܒܫܝܢܐ ܘܒܫܠܡܐ ܡܠܦܢܐ ܩܐ ܚܪܬܐ ܥܠܘ ܦܪܣ ܚܙܘܐ ܕܣܘܒܘܪܐ. ܒܫܝܢܐ ܡܪܝܡ، ܫܠܡܐ ܘܚܘܒܐ ܘܐܝܩܪܐ ܠܚܙܘܝ̈ܐ ܕܘ ܦܪܣ ܚܙܘܐ ܕܢ ܣܘܒܘܪܐ TV. ܝܘܡܐ ܒܣܝܡܐ ܠܟܠܝܟܘ. ܒܫܝܢܐ ܘܒܫܠܡܐ ܡܠܦܢܐ، ܦܨܝܚܐ ܝܢܐ ܕܟܬܬܘ ܐܕܝܘܡ ܥܡܝܢܐ ܕܡܟܡܠܝܢܐ ܒܘ ܣܝܘܡܝܕܢ ܕܟܡܓܓܠܝܢܐ ܐܒܐ ܐܘ ܒܝ ܫܫܠܬܐ ܕܝ ܨܠܘܬܐ ܠܓܢ ܥܢܝ̈ܕܐ. ܐܝܟ ܕܐܡܪܠܢ ܐܘ ܡܡܠܠܐ ܐܕܝܘܡ ܟܬܘܐ ܥܠܘ ܝܘܡܐ ܕܘ ܕܝܢܐ. ܦܐ ܟܝܒܢ ܕܒܝܢܐ ܡܘܕܥܢܘܬܐ ܒܝ ܩܕܡܝܬܐ ܡܢܝܐ ܐܘ ܝܘܡܐ ܕܘ ܕܝܢܐ. ܩܕ ܡܕܠܢ ܒܝ ܫܫܠܬܝܕܢ ܟܠܝܢܐ ܗܘܐ ܒܝ ܬܚܪܙܬܐ ܚܪܝܬܐ ܓܒ ܐܘ ܚܪܒܐ ܐܘ ܐܘ ܓܕܫܐ ܪܒܐ ܕܟܬܘܐ ܓܘ ܚܪܒܐ ܒܪܝܬܐ، ܒܬܪ ܡܢܐ ܕܐܬܐ ܐܘ ܝܘܡܐ ܕܘ ܕܝܢܐ، ܝܘܡܐ ܕܘ ܚܘܟܡ. ܐܘ ܝܘܡܐ ܕܘ ܚܘܟܡ ܗܝܐ ܐܘ ܝܘܡܐ ܚܪܝܐ ܝܐ ܐܘ ܐܝ ܕܝܢܘܢܐ ܕܐܠܗܐ ܝܐ ܠܐܢܫܘܬܐ ܕܚܛܐ ܠܗ، ܘܐܘ ܟܬܒܐ ܩܕܝܫܐ ܟܐܡܪ ܠܢ ܒܩܪܝܚܘܬܐ إنه ܐܠܗܐ ܣܡ ܠܗ ܝܘܡܐ ܕܝܠܢܝܐ ܕܡܚܫܒ ܐܝ ܐܢܫܘܬܐ ܥܠ ܥܒܕܬܗ. ܟܕ ܟܐܡܪ ܒܘ ܦܪܟܣܝܣ ܕܫܠܝܚ̈ܐ، ܒܘ ܦܣܘܩܐ ܕ17، ܟܐܡܪ ܡܩܡ ܠܗ ܝܘܡܐ ܕܐܒܐ ܓܡܕܢ، ܓܚܘܟܡ ܥܠ ܒܪܝܬܐ ܟܠܗ ܒܟܐܢܘܬܐ. ܘܐܘ ܟܬܒܐ ܩܕܝܫܐ ܟܡܙܗܪ ܠܢ ܣܬܐ ܡܘ ܝܘܡܐ ܕܘ ܕܝܢܐ، ܥܠ ܐܘ ܝܘܡܐ ܕܘ ܕܝܢܐ، ܥܠ ܦܝܡܐ ܕܘ ܢܒܝܐ ܡܠܐܟܝ ܟܐܡܪ، ܟܠܐ ܟܕܐܬܐ ܐܘ ܝܘܡܐ ܕܟܕ ܬܘܐ ܟܕܘ ܬܢܘܪܐ، ܘܟܠܗ ܐܪܒܢ̈ܐ ܘܟܠܗ ܡܥܒܕܢ̈ܐ ܕܝ ܒܝܫܘܬܐ ܟܬܘܢ ܟܕܘ ܬܘܢܐ ܘܟܝܘܩܕܝ ܒܘ ܝܘܡܐ ܕܟܕܐܬܐ. ܗܘܟܐ ܐܡܪ ܠܗ ܐܘ ܡܪܐ ܕܓܝܣ̈ܐ ܟܐܡܪ، ܘܠܐ ܟܦܐܫ ܐܠܗ ܠܐ ܙܪܥܐ ܘܠܐ ܦܪܥܐ، ܒܡܠܐܟܝ 4. ܘܦܘܠܘܣ ܐܘ ܫܠܝܚܐ ܣܬܐ ܟܐܡܪ ܠܐܢܝ ܕܠܬܢܐ ܬܝܒ̈ܐ، ܟܡܫܕܪ ܟܕ ܙܘܗܪܐ ܐܠܗ، ܟܐܡܪ ܠܫܢ ܐܝ ܩܫܝܘܬܝܕܘܟ ܘܠܒܘܟ ܕܠܬܝܐ ܬܝܒܐ، ܟܡܠܬܡܬ ܠܪܘܚܘܟ ܪܘܓܙܐ، ܗܘܠ ܠܘ ܝܘܡܐ ܕܘ ܪܘܓܙܐ، ܘܕܟܕ ܡܓܠܐ ܐܝ ܕܝܢܘܢܐ ܐܘ ܚܘܟܡ ܕܐܠܗܐ ܐܘ ܟܐܢܐ، ܗܘ ܕܟܡܓܙܐ ܟܠ ܒܪܢܫܐ ܥܠ ܥܒܕܝܕܗ. إذن ܐܘ ܝܘܡܐ ܕܘ ܕܝܢܐ ܗܝܐ ܝܘܡܐ ܡܐܟܕܐ ܝܐ، ܝܘܡܐ ܫܪܝܪܐ ܝܐ، ܘܐܚܢܢ ܣܬܐ ܒܘ ܬܚܘܡܐ ܕܝ ܗܝܡܢܘܬܐ، ܘܩܢܘܢܐ ܕܝ ܗܝܡܢܘܬܐ ܐܒ ܘܚܝܕ، ܟܝܬܐ ܦܬܓܡܐ ܟܡܛܝܢܐ ܓܒܗ ܟܡܝܢܐ، ܘܬܘܒ ܐܬܐ ܒܫܘܒܚܐ ܪܒܐ ܠܡܕܢ ܠܚܝ̈ܐ ܘܠܡܝ̈ܬܐ، ܗܘ ܕܠܡܠܟܘܬܗ ܫܘܠܡܐ ܠܐ ܐܝܬ. ܝܥܢܝ ܟܕܐܬܐ ܒܫܘܒܚܐ ܪܒܐ ܠܓܢ ܕܚܘܟܡ ܥܠ ܟܠܗ ܗܢܝ ܕܒܚܝܐ ܝܢܐ ܘܐܡܝ̈ܬܐ، ܘܗܘ ܕܠܝܬܐ ܠܝ ܡܡܠܟܬܝܕܗ ܬܝܘܡܐ. ܗܘܟܐ ܐܘ ܝܘܡܐ ܕܘ ܕܝܢܐ، ܝܥܢܝ ܡܕܐ ܫܪܝܪܐ ܝܐ، ܘܟܡܐܟܕ ܠܗ ܐܘ ܟܬܒܐ ܩܕܝܫܐ ܒܦܝܡܐ ܕܘ ܡܪܝܕܢ ܘܒܦܝܡܐ ܕܫܠܝܚ̈ܐ. ܐܝܢ ܡܠܦܢ، أكيد ܪܢܝ ܡܫܚܠܦܐ ܐܘ ܕܡܝܢܐ ܐܘ ܡܕܐ ܕܟܬܘܐ ܒܘ ܝܘܡܐ ܕܘ ܕܝܢܐ، ܡܬܓܓܠ ܐܥܠܗ ܒܘ ܟܬܒܐ ܩܕܝܫܐ. ܒܝ ܩܕܡܝܬܐ ܡܠܦܢ ܐܝ ܙܟܝܒܢ ܕܡܓܓܠܝܢܐ ܥܠ ܐܝ ܟܠܝܬܐ ܕܟܠܗ ܐܢܫ̈ܐ ܐܚܝ̈ܐ ܘܡܝ̈ܬܐ ܩܡ ܒܝܡ ܕܐܠܗܐ ܘܕܘ ܐܒܪܐ ܠܓܢ ܐܘ ܕܝܢܐ. ܐܝ ܕܪܒܐ ܟܬܘܐ ܐܘ ܡܕܢܐ؟ ܓܘܪܢ ܕܡܡܠܠܗ ܕܘ ܡܪܝܕܢ ܝܫܘܥ ܡܫܝܚܐ ܐܝ ܥܕܬܐ ܒܘ ܝܘܠܦܢܝܕܗ، ܒܕܪ̈ܐ ܟܠܝܢ، ܟܡܝ ܓܟܠܝܢܐ ܟܕ ܦܪ̈ܨܘܦܐ ܩܘܡܐ ܕܘ ܬܪܘܢܘܣ ܕܐܠܗܐ. ܘܟܠ ܚܕ ܟܕܒܐ ܐܘ ܚܘܫܒܢܝܕܗ. ܝܥܢܝ ܟܕܒܐ ܐܝ ܚܣܒܝܕܗ ܘܚܫܒܝܕܗ ܘܡܕܐ ܕܣܡܠܗ ܠܗ. ܘܟܝܬܐ ܡܬܠܐ ܓܠܒܐ ܐܡܪ ܠܢ ܐܘ ܡܪܝܕܢ ܝܫܘܥ ܡܫܝܚܐ ܥܠ ܐܝ ܨܒܘܬܬ̈ܐ. ܡܝܕܝܢܐ، ܝܥܢܝ، ܡܬܠܐ ܥܠ ܐܘ ܡܕܢܐ ܐܘ ܡܬܠܐ ܕܟܟܪ̈ܐ، ܕܘܙܢܬ. ܐܘ ܡܬܠܐ إنه ܚܕ ܓܒܪܐ، ܡܪܐ ܟܬܘܐ ܠܗ ܓܪ̈ܥܐ، ܘܐܒܥ ܕܚܙܩ ܠܕܘܟܬܐ ܪܚܩܬܐ، ܓܡܣܦܪ، ܗܘܠܗ ܐܘ ܡܠܝܕܗ ܠܓܪ̈ܥܝܕܗ ܘܦܠܓ ܠܗ ܐܥܠܝܢ، ܚܕ ܗܘܠܗ ܠܗ ܚܡܫܐ ܟܟܪ̈ܐ ܘܚܪܢܐ ܬܪܝ ܘܚܕ ܗܘܠܗ ܠܗ ܚܕܐ. ܐܡܪ ܠܗ ܢܙܘܟܘ ܡܬܓܪܘ ܐܦܐ ܘܗܘܠ ܕܐ ܥܪܢܐ ܕܡܚܫܢܘܟܘ ܥܠ ܟܟܪ̈ܢܝ. ܘܟܐܡܪ ܒܡܬܝ 25، ܒܘ ܦܬܓܡܐ 19، ܟܐܡܪ ܘܒܬܪ ܙܒܢܐ ܝܪܝܟܐ ܐܬܝ ܐܘ ܡܪܐ ܕܓܪ̈ܥܢܟ ܘܡܚܫܒ ܠܗ ܠܢ. ܚܙܝܘ، ܗܪܟܐ ܐܘ ܦܬܓܡܢܐ ܟܡܕܠ ܥܠ ܐܬܝ ܘܟܠܢ ܩܘܡܐ ܘܟܛܠܒ ܐܝ ܚܣܒܐ ܡܢܗ، ܐܘ ܚܘܫܒܢܐ ܡܢܗ، ܥܠ ܐܘ ܡܕܐ ܕܣܡ ܠܠܢ، ܥܠ ܐܝ ܬܓܪܬܐ، ܥܠ ܐܝ ܬܓܪܘܬܬܐ ܡܢ ܣܡܐ. ܘܐܘ ܝܘܡܐ ܕܘܕܝܢܐ ܡܫܓܠܗ ܐܥܠܗ ܐܘ ܡܪܝܕܢ ܝܫܘܥ ܡܫܝܚܐ ܒܦܝܡܗ ܐܘ ܕܐܟܝ ܐܡܪ ܠܗ، ܘܐܝܢܐ ܩܐ ܟܕܬܐ ܐܘ ܐܒܪܕܘܢܐ ܫܒܘܫ ܒܚܝܕܗ، ܘܐܥܡܗ ܐܡ ܡܠܐܟ̈ܐ ܩܕܝܫ̈ܐ، ܐܝܢܐ ܩܐ ܓܝܬܒ ܥܠ ܐܘ ܟܘܪܣܝܐ، ܥܠ ܐܘ ܬܪܘܢܘܣ، ܕܘܫ ܒܚܝܕܗ، ܘܟܡܠܬܡ ܩܘܡܐ ܟܠܗ ܐܥ ܥܡܐ، ܘܟܦܪܫ ܚܕ ܡܘܚܪܢܐ، ܘܟܕ ܟܦܪܫ ܐܘ ܪܥܝܐ ܐܥܘܢ̈ܐ ܡܓܕܝܗ. ܘܓܙܢܗ ܗܢܝ ܕܣܡܐ ܐܝ ܒܝܫܘܬܐ ܠܘ عذاب ܕܠܥܠܡ، ܘܐܗܐ ܟܝܢܐ ܓܙܢܗ ܠܚܝ̈ܐ ܕܠܥܠܡ. ܝܥܢܝ ܗܪܟܐ ܗܢܝ ܕܝܣܐ ܟܬܠܢ ܣܗܕܘܬܐ ܡܘ ܟܬܒܐ ܩܕܝܫܐ ܥܠ ܦܝܡܐ ܕܘ ܡܪܝܕܢ ܝܫܘܥ ܡܫܝܚܐ، ܐܝ ܕܪܒܐ ܓܟܠܐ ܟܠܗ ܐܢܫ̈ܐ ܩܘܡܐ ܕܘ ܬܪܘܢܘܣ ܕܐܠܗܐ. ܐܝܢ ܡܠܦܢ، معناته ܘܟܝܒܢ ܕܡܝܢܐ ܕܡܪܢ ܝܫܘܥ ܡܫܝܚܐ ܗܝ ܝܐ ܓܬܘܐ ܐܘ ܕܝܢܐ ܒܘ ܝܘܡܐ ܕܘܕܝܢܐ؟ ܐܝܢ، ܗܢܐ ܡܕܐ ܡܐܟܕܐ ܝܐ ܥܠ ܐܘ ܡܪܝܕܢ ܝܫܘܥ ܡܫܝܚܐ ܗܝ ܗܘܠܗ ܐܘ ܛܝܡܐ ܕܝ ܚܛܝܬܐ. ܗܝ ܝܐ ܕܡܥܕܒ ܘܡܚܫܫ ܡܕܠܗ ܐܚܐ ܫܢܝ ܟܠܢ ܥܠ ܪܘܚܗ ܠܫܢܝܢܐ. ܟܕ ܟܐܡܪ ܐܘ ܟܬܒܐ ܩܕܝܫܐ، ܟܐܡܪ ܒܝ ܐܓܪܬܐ ܕܦܘܠܘܣ ܫܠܝܚܐ ܠܩܘܪ̈ܢܬܝܐ، ܐܓܪܬܐ ܕܬܪܬܝ، ܒܘ ܦܘܣܩܐ 5 ܘܐܘ ܦܬܓܡܐ 10. ܟܐܡܪ ܟܕܬܐ، ܝܥܢܝ ܐܘ ܡܕܢܐ ܥܠ ܐܘ ܝܘܡܐ ܕܘܕܝܢܐ، ܟܠܝܢܐ ܓܡܓܠܝܢܐ ܩܘܡܐ ܕܘ ܬܪܘܢܘܣ ܕܡܫܝܚܐ، ܠܫܢ ܕܡܘܝܕ ܟܠ ܦܪܨܘܦܐ ܒܘ ܓܫܡܐ ܓܘܪܢ ܕܘ ܡܕܐ ܕܣܡ ܠܗ، إن كان ܡܕܐ ܛܒܐ ܐܘ ܡܕܐ ܒܝܫܐ. ܝܥܢܝ ܟܐܡܪ ܓܡܓܠܝܢܐ، ܓܟܠܝܢܐ ܟܠܝܢܐ ܩܘܡܐ ܕܘ ܬܪܘܢܘܣ ܕܡܫܝܚܐ. ܟܐܡܪ ܣܬܐ ܒܝܘܚܢܢ 5، ܐܘ ܦܬܓܡܐ 22، 23، ܟܐܡܪ ܥܠ ܐܘ ܐܒܐ ܠܐ ܓܡܕܢ، ܓܡܚܫܒ ܢܫ̈ܐ، ܐܠܐ ܗܘܠܗ ܟܠܗ ܐܝ ܕܝܢܘܢܐ ܐܘ ܚܫܒܐ ܠܘ ܒܪܐ. ܠܫܢ ܡܐ ܟܠܗ ܐܢܫ̈ܐ ܕܒܢ ܫܘܒܚܐ ܘܐܝܩܪܐ ܠܘ ܒܪܐ ܟܕ ܟܒܢ ܐܝܩܪܐ ܠܘ ܐܒܐ. ܗܢܐ ܒܘ ܦܬܓܡܢܐ ܣܬܐ ܟܡܐܟܕ ܠܢ إنه ܐܘ ܕܓܡܚܫܒ ܒܘ ܝܘܡܐ ܕܘܕܝܢܐ ܗܝ ܡܪܝܕܢ ܝܫܘܥ ܡܫܝܚܐ ܝܐ. ܟܝܬܘ ܡܐܡܪܐ ܣܬܐ ܠܡܪܝ ܝܥܩܘܒ ܕܣܪܘܓ ܒܘ ܡܐܡܪܝܕܗ 31 ܥܠ ܐܝ ܚܪܝܬܐ، ܐܝ ܕܪܒܐ ܓܟܠܢ ܟܠܗ ܐܥ ܥܡܐ ܩܘܡܐ ܕܡܫܝܚܐ، ܟܐܡܪ ܓܡܫܡܛܝ ܐܕ ܕܪܓܬܐ، ܝܥܢܝ ܗܢܝ ܥܠ ܡܫܠܛܢ̈ܐ، ܥܠ ܡܠܟ̈ܐ. ܘܟܐܡܪ ܓܥܒܪܝ ܘܟܬܒܢ ܟܕ ܚܟܝܡ̈ܐ ܒܡܚܟܡܐ ܟܬܠܗ ܟܝܢܘܬܐ. ܟܐܡܪ ܓܡܛܘܪ ܬܡܐ ܐܘ ܓܡܫܡܛ ܬܡܐ ܐܕ ܓܘܠܬܐ، ܝܥܢܝ ܐܕ ܓܘܠ̈ܐ ܫܦܝܪ̈ܐ ܕܟܟܠܢ ܗܘܐ، ܝܥܢܝ ܐܦ̈ܐ ܘܓܟܠܢ ܙܠܛܢ̈ܐ ܘܩܕܠܝܢ ܓܠܝܐ ܟܕ ܡܚܝܠܐ. ܟܐܡܪ ܘܠܐ ܓܚܙܐ ܬܡܐ ܡܠܟܐ ܟܬܠܗ ܟܠܝܠܐ ܥܠ ܪܫܗ ܐܘ ܬܓܐ ܥܠ ܪܫܗ، ܘܠܐ ܡܠܟܐ ܥܠ ܐܘ ܟܘܪܣܝܕܗ ܒܡܚܟܡܝܐ. ܟܐܡܪ ܬܡܐ ܐ ܡܪ̈ܐ، ܐ ܡܫܠܛܢ̈ܐ ܥܡ ܦܩܝܪ̈ܐ، ܠܝܬܐ ܢܫ̈ܐ ܬܡܐ ܚܕ ܡܠܟܐ ܓܕܒܐ ܐܡܪܐ، ܦܘܣܩܢܐ، ܥܠ ܟܡܫܡܛ ܡܢܗ ܐܘ ܫܘܠܛܢܐ ܣܬܐ، ܘܟܐܡܪ ܟܠܢ ܓܟܠܢ ܩܘܡܐ ܕܚܕ ܗܝ ܐܘ ܪܫܐ ܕܕܝܢܐ ܥܠ ܐܘ ܡܪܝܕܢ ܝܫܘܥ ܡܫܝܚܐ. ܗܘܟܐ ܟܐܡܪ ܡܪܝ ܝܥܩܘܒ ܕܣܪܘܓ ܣܬܐ ܒܘ ܡܐܡܪܝܕܗ 31. ܐܝܢ ܡܠܦܢ، ܐܥܕܐ ܕܙܢܐ ܥܠ ܐܘ ܪܢܝܐ ܚܪܢܐ ܕܟܬܝܐ ܥܠ ܐܘ ܝܘܡܐ ܕܘܕܝܢܐ ܘܕܟܬܝܐ ܐܘ ܕܝܢܐ ܕܓܡܝܣܡ ܚܣܒ ܕܐ ܥܡܠܐ ܐܘ ܕܐ ܥܒܕܐ ܕܘ ܒܪܢܫܐ، ܘܬܘܒ ܚܣܒ ܕܘ ܡܡܠܝܕܐ ܐܘ ܕܝ ܫܬܓܠܝܐ ܕܘ ܒܪܢܫܢܐ. ܒܩܡܝܬܐ ܡܠܦܢ ܬܪܘ ܡܫܓܘܠܝܢܐ ܥܠ ܐܘ ܕܝܢܐ ܕܟܬܝܐ ܒܚܣܒ ܕܐ ܥܡܠܐ ܘܕܐ ܥܒܕܐ ܕܘ ܒܪܢܫܐ. ܟܐܡܪ ܝܗܘܕܐ ܒܝ ܐܓܪܬܝܕܗ، ܒܘ ܦܬܓܡܐ 15، ܟܐܡܪ ܟܣܝܡ ܕܝܢܘܢܐ ܥܠ ܟܠܗ ܐܢܫ̈ܐ. ܘܓܡܓܙܐ، ܡܣܡ ܪܫܗ ܝܥܢܝ، ܠܟܠܗ ܐ فاسق ܗܢܝ ܕܟܬܘܐ ܠܢ ܥܒܕܐ ܕܘ فسق ܘܕܝ ܒܝܫܘܬܐ. ܗܢܝ ܕܟܐܡܪ ܕܡܚܪܘܐ ܐܝܒܐ ܘܕܗܘܢ، ܝܥܢܝ ܕܣܡܐ ܐܘ ܦܘܣܩܢܐ ܒܚܝܬܗ. ܟܐܡܪ ܣܬܐ ܒܩܘܗܠܬ 13، 14، ܒܥܬܝܩܬܐ، ܟܐܡܪ ܥܠ ܐܠܗܐ ܓܡܡܛܐ ܟܠ ܥܒܕܐ ܠܝ ܕܝܢܘܢܐ، ܠܘ ܝܘܡܐ ܕܘ حكم. ܥܠ ܟܠ ܡܕܐ ܓܠܝܐ، إن كان ܡܕܐ ܛܒܐ ܐܘ ܒܝܫܐ. ܟܐܡܪ ܒܪܘܡܘܝܐ 22:6، ܟܐܡܪ ܗܘ ܕܟܕܡܓܙܐ ܟܠ ܚܕ ܓܘܪܢ ܕܥܒܘܕܝܕܗ. ܚܙܝܘ، ܟܠ ܡܕܐ ܟܘܡܓܓܠ ܥܠ ܥܒܘܕܝܘ ܗܪܟܐ. ܒܡܬܝ 16:27 ܟܐܡܪ ܐܘܐ ܒܪܘ ܕܐܢܘܫܘ ܟܕܐܬܐ ܒܘܫܒܚܘ ܕܐܘ ܒܒܝܕܗ ܥܡ ܡܠܐܟܝܕܗ، ܘܐܝܢܩܝܘ ܟܠ ܚܕ ܟܡܝܓܙܐ ܓܘܪܢ ܕܥܒܘܕܝܕܗ. ܗܪܟܐ ܣܐ ܟܘܚܘܙܝܢܐ ܥܠ ܥܒܘܕܗ. ܐܘ ܡܘܪܝܕܢ ܝܫܘܥ ܡܫܝܚܐ ܒܘ ܝܘܡܐ ܕܘ ܕܝܢܐ ܟܡܘܨܦ ܐܟ ܟܝܢ̈ܐ ܕܟܬܢܐ ܥܠ ܝܡܝܢܝܕܗ، ܘܡܢ ܟܡܘܨܦܐ ܥܠ ܥܒܘܕܬܗ. ܡܢ ܟܐܡܪ؟ ܟܐܡܪ ܒܡܬܝ 25، ܟܐܡܪ ܠܐܢܝ ܕܟܬܢܐ ܥܠ ܣܡܘܠܘ، ܐܝܙܘܟܘ ܝܐ ܡܠܥܢ̈ܐ ܡܩܘܡܝ ܠܢܘܪܐ ܕܠܥܠܡ، ܗܝ ܕܡܚܕܪܐ ܠܘ ܣܛܢܐ ܘܠܡܠܐܟܝܕܗ، ܥܠ ܟܐܦܝܢܐ ܘܝܢܐ ܠܐ ܡܘܟܠܟܘ ܠܝ، ܨܗܝܐ ܘܝܢܐ ܠܐ ܡܫܬܠܟܘ ܠܝ، ܢܘܟܪܝܐ ܘܝܢܐ ܠܐ ܚܘܠܟܘ ܠܝ، ܘܙܠܛܢܐ ܘܝܢܐ ܠܐ ܡܟܣܠܟܘ ܠܝ، ܟܐܝܒܐ ܘܝܢܐ ܘܚܒܝܫܘܝܐ ܘܝܢܐ ܠܐ ܐܬܘܬܘ ܣܥܘܪܘܬܐ ܠܓܒܝ. ܟܕܡܝ ܠܗ ܒܬܪ ܗܢܝ، ܝܐ ܪܒ، ܐܝܡܐ ܚܙܐ ܠܢ ܠܘܟ ܟܐܦܝܢܐ ܘܨܗܝܐ ܘܢܘܟܪܝܐ؟ ܗܘܠܝ ܚܪܐ ܟܐܡܪ ܘܠܐ ܡܫܡܫ ܠܢ ܠܘܟ. ܕܐܡܪܗ ܒܫܪܪܐ ܒܫܪܪܐ ܟܐܡܢܘܟܘ، ܗܬܘ ܕܠܐ ܣܡܟܘ ܠܗ ܥܡ ܐܚܘܢܘܢܝܕܝ ܐܢܐ ܥܝܡ̈ܐ، ܒܥܕܢ ܐܝܒܝ ܠܐ ܣܡܟܘ ܠܗ. ܘܟܙܢ ܗܢܐ ܟܐܡܪ ܠعذاب ܕܠܥܠܡ، ܘܐ ܙܕܝܩ̈ܐ ܟܙܢܐ ܠܚܝ̈ܐ ܕܠܥܠܡ. إذن ܟܘܚܘܙܝܢܐ ܗܪܟܐ ܐܝ ܡܥܒܕܢܘܬܐ ܟܬܠܗ ܚܫܒܐ ܒܘ ܝܘܡܐ ܚܪܝܐ، ܘܗܢܐ، ܝܥܢܝ، ܟܡܝܚܫܒ ܟܠ ܦܪܨܘܦܐ ܥܠ ܐܝ ܡܥܒܕܢܘܬܝܕܗ، ܟܕ ܢܩܕܡܠܗ ܐܢܐ ܢܘܟܪܝܐ ܘܝܢܐ ܠܐ ܚܘܠܟܘ ܠܝ، ܙܠܛܢܐ ܘܝܢܐ ܠܐ ܡܠܒܫܟܘ ܠܝ، ܟܐܦܝܢܐ ܘܝܢܐ ܠܐ ܡܘܟܠܟܘ ܠܝ. ܗܢܝ ܟܠܗ ܥܒܘܕ̈ܐ ܝܢܐ، ܡܝܚܫܒܝܢܐ ܥܠ ܥܒܘܕ̈ܐ. ܐܝܢ ܡܠܦܢ. ܥܕܘ ܕܡܓܓܘܠܝܢܐ ܥܠ ܐܘܪܢ ܝܘܚܪܢܐ ܕܟܬܝܐ ܐܘ ܚܫܒܐ ܐܘ ܕܝܢܐ ܕܟܡܝܣܡ حسب ܕܘ ܡܡܠܠܐ ܐܘ ܕܘ ܡܕܐ ܕܘ ܒܪܢܫܐ ܕܟܡܓܓܠܐ ܒܚܝܕܗ ܘܬܘ ܒܐܪܢܝܐ ܕܟܘܪܢܐ ܐܦܐ. ܟܕ ܟܝܬܘ ܚܫܒܐ ܥܠ ܥܒܘܕ̈ܐ، ܟܬܘܐ ܚܫܒܐ ܣܬܐ ܥܠ ܡܡܠܠܐ ܕܘ ܒܪܢܫܐ. ܘܟܐܡܪ ܟܠ ܦܪܨܘܦܐ ܕܟܬܠܗ ܥܒܘܕ̈ܐ، ܟܡܝܚܫܒ ܥܠܝܢ، ܟܡܘܝܕ ܐܘ ܚܫܒܐ، ܘܗܘܟܐ ܟܬܘܐ ܣܬܐ ܡܢ ܟܝܬ ܠܘܓܠ ܕܘ ܠܒܐ ܟܢܦܩ ܟܢܐ ܚܕ ܒܘ ܦܝܡܐ. ܝܥܢܝ ܐܘ ܡܕܐ ܕܟܝܬܘ مقاصد ܐܘ ܪܥܝܘܢܐ ܕܟܝܬܘ ܠܘܓܠ ܕܘ ܒܪܢܫܐ ܟܢܦܩܝ بشكل ܓܓܠܝܐ، بشكل ܡܡܠܠܐ. ܘܐܘ ܡܡܠܢܐ ܟܡܝܬܘܒܐ ܐܠܗ ܚܫܒܐ. ܟܕ ܡܪܠܗ ܐܘ ܡܘܪܝܕܢ ܝܫܘܥ ܡܫܝܚܐ، ܟܐܡܪ ܕܐܡܢܘܟܘ ܟܠ ܚܒܪܐ ܒܛܝܠܐ ܟܡܓܓܠ ܐܝܒܗ ܐܢܫ̈ܐ ܟܡܝܬܘܒܝ ܚܫܒܐ ܐܥܠܗ ܝܘܡܐ ܕܘ ܕܝܢܐ. ܒܡܬܝ 12:36. ܘܟܐܡܪ ܣܬܐ ܒܡܬܝ 12، ܟܐܡܪ ܒܘ ܡܡܠܝܕܘܟ ܟܡܝܙܕܩܬ ܘܒܘ ܡܡܠܝܕܘܟ ܟܡܝܕܘܢܬ، ܡܝܚܫܒܬ، ܟܡܚܟܘܡܬ. ܡܪܝ ܝܥܩܘܒ ܕܣܪܘܓ ܣܬܐ ܟܐܡܪ ܗܪܟܐ ܒܘ ܡܡܪܝܕܗ 31، ܥܠ ܐܝ ܚܪܘܬܐ ܕܒܪܝܬܐ، ܟܐܡܪ ܐܡܐ ܠܗ ܕܘ ܦܝܡܐ ܟܘܥܒܪܝ ܠܝ محكمة ܟܕ ܥܒܘܕ̈ܐ. ܘܟܠ ܚܕ ܟܡܝܛܠܒ، ܟܡܛܠܒ ܡܢܗ ܐܘ ܦܘܢܝܐ ܥܠ ܡܢ ܡܓܓܠܗ. ܗܘܟܐ ܟܐܡܪ ܡܪܝ ܝܥܩܘܒ ܕܣܪܘܓ. ܐܘ ܚܘܫܒܢܐ ܥܠ افتكارات ܐܘ ܥܠ ܪܥܝܘܢܐ، ܝܥܢܝ ܟܝܬܘ افتكارات ܣܬܐ ܐܚܢܢ ܟܡܝܚܫܒܝܢܐ ܥܠܗ، ܟܐܡܪ ܒܘ ܝܘܡܐ ܕܐܝܒܗ، ܗܘܟܐ ܟܐܡܪ ܒܪܘܡܘܝܐ ܒܘ ܦܘܣܩܐ ܕܬܪܬܝ، ܟܐܡܪ ܒܘ ܝܘܡܐ ܗܘ ܕܟܕ ܚܘܟܡ ܐܠܗܐ ܐܟ ܟܣܝܘܬܐ ܕܐܢܫ̈ܐ، ܓܘܪܢ ܕܘ ܡܓܠܝܘܢܝܕܝ ܒܝܫܘܥ ܡܫܝܚܐ. ܗܘܟܐ ܟܐܡܪ. ܒܘ ܣܦܪܐ ܕܘ ܓܠܝܘܢܐ ܣܬܐ ܟܐܡܪ، ܟܕܕܥܝ ܟܠܗ ܐܥܝܬܘܬܐ إنه ܐܢܐ ܐܢܐ ܐܘ ܡܒܚܢܢܐ ܕܐܟ ܟܠܝܘܬܐ، ܝܥܢܝ ܐܟ كلى، ܐܟ ܓܘܪܟܟܬ ܘܐܘ ܠܒܐ، ܘܟܕܘܒܐ ܟܠ ܚܕ ܡܢܟܘ ܚܫܒܐ ܓܘܪܢ ܕܥܒܘܕܝܕܗ ܣܬܐ. ܗܢܝ ܚܙܐ ܠܢ ܗܘܟܐ، ܝܥܢܝ، ܟܝܬܘ ܚܫܒܐ ܓܘܪܢ ܕܥܒܘܕ̈ܐ ܘܕܡܡܠܠܐ ܘܕܪܥܝܘܢܐ افتكارات ܕܘ ܒܪܢܫܐ. ܘܗܘܟܐ ܐܘ ܒܪܢܫܐ ܡܩܐ ܟܠܘܙܡ ܗܘܐ ܨܘܝܡ دقة ܒܚܝܕܗ، ܡܢ ܡܓܓܠ، ܡܢ ܨܘܝܡ، ܡܢ ܡܦܬܟܪ. غلبة ܐܘܠܨܝܐ ܝܐ ܐܘ ܡܕܢܐ. ܐܝܢ ܡܠܦܢ، ܗܢܐ ܐܘܪܢܝܘ ܬܪܝܢܐ ܗܘܐ ܕܡܓܓܠܢ ܐܥܠܗ ܥܠ ܐܘ ܝܘܡܐ ܕܘ ܕܝܢܐ، ܕܙܢ ܠܐܘܪܢܝܘ ܕܬܠܬܐ ܘܕܟܬܝܐ ܐܘ ܕܝܢܐ ܐܘ ܐܘ ܚܫܒܐ ܡܢ ܣܦܪܐ ܕܘ ܕܝܢܐ ܘܬܘ ܒܐܘ ܣܦܪܐ ܕܚܝ̈ܐ. ܡܢ ܟܝܒܢ ܡܓܓܘܠܝܢܐ ܥܠ ܐܘ ܢܘܩܙܢܐ ܥܠ ܐܘܪܢܝܢܐ. ܡܡܐ ܕܐܢܝ ܐܠܨܝ̈ܐ ܕܘܝܘ ܡܘܕܘ ܕܝܢܘ ܓܘܪܢ ܕܥܒܘܕܐ ܕܘ ܒܪܢܫܐ، ܟܝܬܘ ܚܕ سجلات، ܝܥܢܝ ܡܕܐ ܢܛܝܪܘ ܝܘ ܓܒ ܐܠܗܐ ܠܥܒܘܕܢܝ. ܝܥܢܝ ܐܘ ܡܕܐ ܟܣܝܡܬ ܠܗ ܟܘܡܟܬܘ ܠܠܥܠ. ܝܥܢܝ ܟܬܠܗ ܬܡܐ ܕܘܟܬܐ ܚܦܝܛܬܐ ܝܘ. ܘܗܢܝ ܟܬܝܒܐ ܝܢܐ ܒܣܦܪܐ. ܐܘ ܣܦܪܢܐ ܚܙܐ ܠܗ ܠܗ ܕܢܝܐܝܠ ܐܘ ܢܒܝܐ، ܐܡܪ ܠܗ ܝܬܒ ܠܘ ܕܝܢܐ ܘܦܬܝܚܝ ܐܣ ܣܦܪܐ. ܝܥܢܝ ܝܬܒ ܥܠ ܐܘ ܬܪܘܢܘܣ ܘܟܐܡܪ ܐܝܢܐ ܩܝܐ ܦܬܝܚܝ ܐܣ ܣܦܪܐ. ܝܘܚܢܢ ܟܘܒܐ وصف ܠܘ ܡܕܢܐ ܘܟܦܪܫ ܒܝܢ ܕܬܪܝ ܣܦܪ̈ܢܝ، ܝܥܢܝ ܐܘ ܣܦܪܐ ܕܘ ܕܝܢܐ ܘܐܘ ܣܦܪܐ ܕܚܝ̈ܐ، ܒܘ ܓܠܝܢܝܕܐ، ܒܘ ܦܘܣܩܐ 20، ܘܐܦ ܕܓܡܐ ܡܢ 12 ܠ15، ܕܡܦܪܓܢܝܕܢ ܐܪܚܝܡܐ ܕܪܚܡܝ ܕܥܪܝ ܠܗ، ܝܥܢܝ ܩܪܢ، ܟܐܡܪ ܚܙܐ ܠܝ ܐܡܝܬܐ ܙܥܘܪ̈ܐ ܘܪܒܐ ܟܠܝܐ ܝܢܐ ܩܘܡܐ ܕܐܠܗܐ. ܝܥܢܝ طبيعي ܗܪ ܟܣ ܟܒܥܝܢܐ ܡܦܗܡܝܢܐ ܣܬܐ ܙܥܘܪ̈ܐ ܘܪܒܐ ܠܬܢܐ ܒܘ ܓܫܡܐ، ܐܠܐ ܐ ܪܒܐ ܗܢܐ ܐ ܙܕܝܩ̈ܐ ܘܐ ܙܥܘܪ̈ܐ ܗܢܐ ܐ ܚܛܝ̈ܐ ܝܢܐ. ܐܘ ܚܕ ܟܘܢ ܒܦܘܫܩܐ ܟܘܬܐ. ܒܘܬܪ ܟܕܘܬܐ ܥܡܝܢܐ ܣܬܐ، ܝܥܢܝ ܐܘ ܥܘܡܪܐ ܒܚܝ̈ܐ ܚܪ̈ܢܐ ܐܝܕܪ ܒܟܬܒܐ. ܟܐܡܪ ܦܬܝܚܝ ܐ ܣܦܪ̈ܢܝ ܘܦܬܝܚ ܣܦܪ ܚܪܢܐ ܗܝ ܐܘ ܣܦܪܐ ܕܚܝ̈ܐ. ܐܘ ܣܦܪܐ ܕܚܝ̈ܐ ܟܬܝܒܐ ܐܝܒܗ ܫܡܢ̈ܐ ܕܡܗܝܡܢ̈ܐ، ܐ ܙܕܝܩ̈ܐ، ܐ ܟܝܢ̈ܐ، ܗܢܝ ܕܓܠܒܐ ܒܚܝܬܐ ܘܕܩܕܝܪܝ ܓܠܒܝ ܐܝ ܚܛܝܬܐ ܘܡܕܐ ܐܘ ܦܘܪܥܢܐ. ܝܥܢܝ مكافأة. ܘܐܘ ܣܦܪܐ ܕܘ ܕܝܢܐ، ܗܝ ܟܬܒܐ ܕܩܢܘܢ̈ܐ ܝܢܐ ܕܡܓܙܐ ܓܘܪܢ ܕܟܠ ܚܕ ܡܢ ܡܥܒܕܢܘܬܐ ܒܝܫܬܐ ܣܡ ܠܗ. ܟܐܡܪ ܘܕܝܢܝ ܐܡܝܬܐ. ܐܘ ܡܕܐ ܕܟܬܝܒܐ ܒܣܦܪܐ ܓܘܪܢ ܕܥܒܘܕܬܐ، ܘܐܘ ܒܚܪ ܡܣܠܡ ܠܗ ܐܡܝܬܐ ܗܢܟ ܕܟܬܒܐ ܝܢܐ ܐܝܒܗ، ܘܡܣܠܡ ܠܗ ܐܘ ܡܘܬܐ ܘܫܝܘܠ ܐܡܝܬܐ ܕܟܬܒܐ ܝܢܐ ܐܝܒܗ، ܝܥܢܝ ܚܪ ܐܕܘ ܝܘܡܐ ܚܪܝܐ، ܝܘܡܐ ܕܘ ܕܝܢܐ ܡܢ ܟܬܒܐ، ܟܐܡܪ ܐܘ ܒܚܪ ܟܡܘܦܩ ܗܢܝ ܐܡܝܬܐ. ܘܐܘ ܡܘܬܐ ܘܫܝܘܠ ܣܬܐ ܟܡܘܦܩ ܐܡܝܬܢܐ، ܟܠܓܢ ܟܠܢ ܩܘܡܐ ܕܘ ܬܪܘܢܘܣ ܠܘ ܝܘܡܐ ܕܘ ܕܝܢܐ. ܟܐܡܪ ܘܚܟܝܡܝ ܟܠ ܚܕ ܓܘܪܢ ܕܥܒܘܕܝܕܗ ܘܡܚܠܩ ܐܘ ܡܘܬܐ ܘܫܝܘܠ ܒܘ ܝܡܐ ܕܝ ܢܘܪܐ، ܘܗܢܐ ܝܘ ܐܘ ܡܘܬܐ ܕܬܪܬܐ، ܘܟܠ ܡܢ ܠܬܝܘ ܟܬܝܒܐ ܐܫܡܗ ܒܘ ܣܦܪܐ ܕܚܝ̈ܐ، ܟܡܝܚܠܩ ܒܘ ܝܡܐ ܕܝ ܢܘܪܐ. إذن ܟܠ ܚܕ ܠܐ ܗܘܐ ܐܫܡܗ ܒܘ ܣܦܪܐ ܕܚܝ̈ܐ، ܗܢܐ ܝܘ ܐܘ ܣܦܪܐ ܕܟܬܝܒ ܐܝܒܗ ܐܫܡܢ̈ܐ ܕܙܕܝܩ̈ܐ، ܐ ܡܗܝܡܢ̈ܐ، ܐ ܟܝܢ̈ܐ، ܟܠ ܚܕ ܕܣܡ ܠܗ ܛܒܘܬܐ ܒܚܝ̈ܐ ܡܘܝ ܕܘ ܦܘܪܥܢܐ ܘܓܙܝܐ ܡܢܩܠ ܠܚܝ̈ܐ ܕܠܥܠܡ ܐܝ ܕܘܟܬܐ ܕܘ ܒܣܡܐ. ܟܝܬܘ ܗܢܘܣܬܐ ܠܐܘܓܘܣܛܝܢܘܣ ܟܐܡܪ ܣܬܐ ܥܠ ܟܠܗ ܐ ܫܟܠܐ ܕܐܢܫ̈ܐ ܟܟܠܢ ܩܘܡܐ ܕܘ ܬܪܘܢܘܣ ܕܡܫܝܚܐ ܠܝ ܕܝܢܘܢܐ، ܝܘܡܐ ܕܘ ܕܝܢܐ، ܟܡܦܫܩ، ܝܥܢܝ، ܐܘ ܣܦܪܐ ܕܥܒܘܕܬܐ ܗܢܝ ܟܕܡܦܬܚ ܗܝ ܐܘ ܐܘܓܕܢܬܐ ܝܘ ܣܬܐ، ܐܘܓܕܢ ܕܟܠ إنسان ܝܘ، ܘܟܠܗ ܐܚܬܘ ܗܢܝ ܟܐܡܪ ܟܡܓܠܢ ܩܘܡܝܢ، ܝܥܢܝ ܐܝ ذاكرتܐ ܟܬܘܝܐ ܩܘܬܐ، ܩܢܐ ܡܘܦܩܐ ܟܠ ܡܕܐ ܕܣܡ ܠܗ ܒܚܝܬܐ. ܗܢܐ ܗܘܐ ܐܘ ܡܕܐ ܥܠ ܐܘ ܣܦܪܐ ܕܝ ܕܝܢܘܢܐ ܘܝܘܡܐ ܕܘ حكم ܘܥܠ ܐܘ ܣܦܪܐ ܕܚܝ̈ܐ، ܐܝܟ ܕܟܐܡܪ ܠܗ ܐܘ ܟܬܒܐ ܩܕܝܫܐ ܐܘ ܓܠܝܢܐ. ܐܝܢ ܡܠܦܢ، ܒܘ ܢܘܩܙܢܐ ܡܛܠܟܘ ܐܘ ܕܡܝܢܐ ܡܫܓܠܟܘ ܥܠ ܐܘ ضمير، ܥܠ ܐܘ وجدان، ܥܠ ܐܝ ܬܝܪܬܐ ܕܘ ܒܪܢܫܐ. ܦܐ ܐܝ ܒܝܫܘܬܐ ܕܘ ܒܪܢܫܐ ܘܐܝ ܬܝܪܬܝܕܗ ܘوجدانܝܕܗ ܟܬܘܢ ܣܗܕ̈ܐ ܐܥܠܗ ܒܘ ܝܘܡܐ ܕܘ ܕܝܢܐ؟ ܒܘ ܝܘܡܐ ܕܘ ܕܝܢܐ ܠܝܒܗ ܦܪܨܘܦܐ ܒܪܢܫܐ ܕܡܢܟܪ ܐܥܒܘܕܝܕܗ، ܥܠ ܟܬܘܐ ܣܗܕܐ ܐܥܠܗ ܐܘ ܐܘܓܕܢܝܕܗ. ܗܟܐ ܠܐ ܐܘ ܪܘܚܐ ܩܕܝܫܐ، ܐܝܟ ܕܐܚܢܢ ܡܗܝܡܢ̈ܐ ܡܫܝܚܝ̈ܐ ܕܟܡܝܬܥܡܕܝܢܐ ܥܠ ܫܡܐ ܕܡܫܝܚܐ، ܟܡܝܕܝܢܐ ܐܘ ܡܪܘܢ ܩܕܝܫܐ، ܐܘ ܪܘܚܐ ܩܕܝܫܐ ܗܝ ܟܣܗܕ ܥܠܝܢܐ ܒܘ ܝܘܡܐ، إن كان ܥܒܘܕ̈ܐ ܛܒ̈ܐ ܐܘ ܥܒܘܕ̈ܐ ܒܝܫ̈ܐ. ܟܟܠܐ ܣܗܕ̈ܐ ܩܘܡܐ، ܐܝܟ ܕܟܐܡܪ ܒܘ ܣܦܪܐ ܕܝ ܚܟܡܬܐ، ܥܠ ܐܘ حكم ܕܒܝܫ̈ܐ، ܒܘ ܣܦܪܐ ܕܝ ܚܟܡܬܐ 4:20، ܟܐܡܪ ܡܕܟܪܐ ܐܚܬܘ ܗܬܐ ܟܘܬܢ ܙܝܘܥܐ، ܘܐܚܬܘ ܗܬܐ ܐܝܟ ܕܟܟܠܢ ܩܡܘܬܝܗ ܩܘܡܐ ܕܦܘܬܝܢ. ܝܥܢܝ ܗܪ ܟܐ ܟܚܙܝܢܐ إنه ܐܘ ܚܫܒܐ ܓܕܘܬܐ ܩܘܡܝܢ، ܘܝܥܢܝ ܗܪܟܐ ܐܘ ܐܘܓܕܢܬܐ ܗܝܐ ܓܡܚܘܐ ܐܘ ܡܝܕܢܘ. ܘܠܐ ܒܘܕ ܐܘ ܒܪܢܘܫܘ، ܐܘ ܐܘܓܕܢܝܕܐ، ܗܢܐ ܓܡܝܕܝ ܐܝܘܐ ܠܝܬܘ ܕܝ ܡܫܒܠܘܢܘܬܘ، ܐܢ كان ܐܘ ܡܝܕܢܘ ܬܪܝܨܘ ܝܘ، ܐܘ إذا ܡܝܕܐ ܚܛܝܬܘ ܝܘ، ܓܡܒܟܬ، ܓܡܘܒܚ ܥܠ ܐܚܛܘܗ̈ܐ ܕܣܝܡܝ. ܘܟܘܠܗ ܗܢܘ ܟܘܬ ܣܗܕܘ ܩܘܡܐ ܒܘ ܝܘܡܘ ܚܪܘܝܘ. ܠܫܢ ܗܘܟܐ، ܐܘ ܓܠܝܘܢܘ ܒܦܝܡܐ ܕܦܘܠܘܣ ܐܘ ܫܠܝܚܘ، ܒܝ ܐܓܪܬܝܕܐ ܠܪ̈ܗܘܡܝܐ 2 ܓܠܒܐ ܐܘܠܨܘܝܐ ܘܦܘܣܘܩܢܘ، ܐܦ ܕܓܘܡܡܐ 14 ܘ16، ܟܐܡܪ، ܐܥܡ̈ܐ ܗܢܝ ܕܠܬܐ ܢܡܘܣܘ، ܐܝܢܐ ܩܐ ܟܣܝܡܝ ܒܘܟܝܘ ܢܬܐ ܡܝܕܐ ܕܘ ܢܡܘܣܘ ܝܘ، ܐܘ، ܝܥܢܝ ܐܦܩܕܘܢܐ، ܟܝܬ ܐܦܩܕܘܢܐ ܟܐܡܪ ܗܢܘ ܚܛܝܬܘ ܝܘ، ܗܢܘ ܓܠܛܘ ܝܘ، ܗܢܘ ܠܟܘ ܗܘܐ، ܟܘܣܝܡܝ ܠܗ ܒܘܟܝܘ ܢܬܐ، ܗܢܝ ܟܐܡܪ ܕܠܬܐ ܢܡܘܣܘ ܗܢܐ ܟܬܘܢ ܢܡܘܣܘ ܠܪܘܚܝܢ. ܝܥܢܝ، ܐܝ ܕܪܒܘ ܟܐܡܪ ܗܢܝ ܕܟܡܚܘܝ ܐܝ ܡܥܒܕܘܢܘܬܘ ܕܘ ܢܡܘܣܘ ܟܬܘܬܘ ܝܘ ܒܠܒܝܢ، ܟܘܬ ܣܗܕܘ ܐܥܠܝܢ ܗܝܐ، ܗܪܟܐ ܟܐܡܪ ܐܘ ܐܘܓܕܢܬܐ، ܘܐܐ ܐܦܬܟܪܬܐ. ܗܢܝ ܟܐܡܪ ܓܕܡܫܟܝ ܐܥܠܝܢ ܒܘ ܝܘܡܘ ܕܘ ܕܝܢܘ، ܐܝܢܐ ܩܕ ܐܠܘܗܘ ܓܡܓܠܐ ܐܟܣܝܘܬܘ ܕܢܘܫܐ ܓܘܪܢ ܕܘ ܡܓܠܝܘܢܝܕܝ ܒܝܫܘܥ ܡܫܝܚܘ. ܗܘܟܐ ܟܐܡܪ ܦܘܠܘܣ ܐܘ ܫܠܝܚܘ. ܟܬܠܢ ܟܡܐ ܡܠܣܬܐ ܟܘܬ ܣܗܕܘܬܘܢܐ ܡܐ ܐܒܗܘܬܐ ܩܕܝܫ̈ܐ ܕܝ ܥܕܬܘ. ܡܝܕܝܢܐ ܩܕܝܫܘ ܡܪܝ ܒܣܝܠܝܘܣ ܪܒܘ، ܡܫܢܐ ܠܗ ܫܢܬܘ 379، ܒܝ ܟܪܘܙܘܬܝܕܐ ܥܠ ܐܘ ܡܙܡܘܪܘ 48 ܟܐܡܪ: ܒܘ ܝܘܡܘ ܕܘ ܕܝܢܘ ܟܬܘܢ ܗܢܝ ܓܡܫܟܝ ܪܘܚܝܢܐ. ܟܐܡܪ ܐܐ ܚܛܘܗܬܐ ܗܢܝ ܕܓܝܣܩܝ ܩܘܡܝܢ ܟܬܘܢܐ ܒܘ ܗܘܢܘ ܢܛܝܪܐ ܠܘܓܠ ܕܝܕܝܢ. ܝܥܢܝ ܟܐܡܪ ܗܢܝ ܝܘܡܘ ܕܘ ܕܝܢܘܢܐ ܓܬܘܐ، ܐܘ ܐܘܓܕܢ ܗܝܐ ܟܘܠܗ ܟܕ ܒܥܘܠܕܒܒܘ ܩܘܡܢ، ܐܚܛܘܗܝܕܢ ܓܝܣܩܝ ܩܘܡܝܢܐ ܗܢܐ ܓܕ ܓܘܠܢ ܟܠ ܡܕܐ ܩܘܡܝܢܐ. ܠܝܒܢ ܝܥܢܝ ܡܗܙܡܝܢܐ ܡܢܗ. ܟܐܡܪ ܩܕܝܫܘ ܐܡܒܪܘܣܝܘܣ ܬܐ، ܟܐܡܪ ܐܘ ܝܘܡܘ ܕܘ ܕܝܢܘ ܓܬܘܐ ܠܘܓܠ ܕܘ ܐܘܓܕܢ ܕܘ ܚܛܘܝܘ، ܘܟܬܘܐ نتيجة ܠܝܕܥܬܘ ܕܐܠܘܗܘ ܒܘ ܠܒܘ. ܝܥܢܝ، ܐܘ ܐܘܓܕܢ ܗܝܐ ܐܘ ܩܘܠܘ ܕܘ ܫܪܘܪܘ، ܗܝܐ ܓܕ ܡܓܠܐ ܐܘ ܐܚܛܝܬܘ ܘܐܘ ܚܛܘܝܘ ܒܘ ܝܘܡܘ ܕܘ ܕܝܢܘ. ܩܕܝܫܘ ܟܝܪܠܘܣ ܕܐܘܪܫܠܡ، ܫܢܐ ܠܗ ܫܢܬܘ 386 ܣܬܐ، ܒܟܪܘܙܘܬܘ ܥܠ ܡܬܪܬܝܘܢܐ، ܟܐܡܪ ܐܚܛܘܗ̈ܐ ܟܬܝܒܐ ܝܢܐ ܠܘܓܠ ܕܘ ܐܘܓܕܢ ܕܘ ܒܪܢܘܫܘ. ܘܓܘܪܢ ܕܘ ܡܝܕܢܘ ܕܘ ܐܘܓܕܢܝܕܘܟ ܓܡܝܕܘܢܬ، ܓܡܝܚܫܘܬ. ܗܢܝ ܗܘܟܐ ܡܕܠܢ ܡܘܟܬܒܘ ܩܕܝܫܘ ܣܬܐ ܘܡܡܡܪܐ ܕܐܒܗܘܬܐ ܡܫܡܗ̈ܐ ܒܝ ܥܕܬܘ ܩܡܝܬܘ ܘܝܢܐ ܕܐܕܝܘܡ ܐܝ ܥܕܬܘ ܟܘܡܝܕܘܢܢ ܟܕ ܡܠܦܘܢܐ ܪܒܐ ܠܘܓܠ ܕܝ ܥܕܬܝܕܢ. ܐܝܢ ܡܠܦܘܢ ܒܦܘܢܘܝܐ ܣܬܐ ܕܡܪܠܘܟ ܗܘܐ ܡܩܡ ܐܫܡܘ، ܡܫܓܠܟܘ ܥܠ ܐܘ ܥܘܡܪܘ، ܐܝ ܕܪܒܘ ܓܬܘܐ ܐܘ ܥܘܡܪܘ ܐܘ ܡܢܝܘ ܐܝ ܐܝܟܢܘܝܘܬܘ ܐܝ حالة ܕܘ ܥܘܡܪܘ ܒܘ ܓܘܫܡܘ ܐܘ ܒܘ ܦܓܪܘ ܕܝ ܩܝܡܬܘ. ܟܬܠܢ ܬܠܘܬܘ ܩܕܝܫ̈ܐ ܓܡܝܕܝܢܐ ܬܪܝ ܡܢܗ ܣܘܪܝܝܐ ܝܢܐ ܚܐ ܐܘܓܘܣܛܝܢܘܣ، ܐܚܢܐ ܟܬܠܢ ܬܪܝ ܩܕܝܫ̈ܐ ܣܘܪܝܝܐ، ܡܪܝ ܝܥܩܘܒ ܕܣܪܘܓ ܘܒܪ ܥܒܪܘܝܘ، ܝܘܚܢܢ ܒܪ ܥܒܪܘܝܘ، ܚܘܙܝܢܐ ܡܡܪܐ ܥܠ ܐܘ ܡܝܕܢܘ. ܡܪܝ ܝܥܩܘܒ ܕܣܪܘܓ، ܒܘ ܡܡܪܝܕܐ 32 ܟܐܡܪ، ܓܩܝܡܝ ܐܗܐ ܢܝܕܐ ܒܘ ܓܫܡܬܐ ܒܘ شكل ܕܝ ܥܠܝܡܘܬܘ، ܕܠܘ ܪܫܝܥܘܬܘ، ܝܥܢܝ ܕܠܘ ܕܢܣ. ܘܕܠܘ ܐܗܐ ܕܘܡܬܐ ܕܠܬܢܐ ܚܪܝܒܐ. ܝܥܢܝ ܡܬܠܘ ܚܐ ܐܝܕܐ ܩܛܥܬܘ، ܥܝܢܘ ܒܛܘ، ܟܐܡܪ ܟܬܘܢ ܐܘ ܓܫܡܬܐ ܟܬܘܐ ܟܡܝܠܘ. ܟܐܡܪ ܒܬܪ ܡܐ ܕܩܝܡܝ، ܐܗܐ ܣܘܒܐ ܓܕܥܪܝ ܠܝ ܥܠܝܡܘܬܘ. ܘܐܗܐ ܛܠܝܐ ܢܥܝܡܐ ܓܝܪܘܝ ܓܬܘܢ ܒܥܝܢܝ قياس ܕܝ ܥܠܝܡܘܬܘ. ܝܥܢܝ ܠܝܬܘ ܬܡܘ ܣܘܒܘ، ܢܥܝܡܘ، ܙܥܘܪܘ، ܗܘܟܐ ܟܐܡܪ ܡܪܝ ܝܥܩܘܒ ܕܣܪܘܓ. ܟܐܡܪ ܐܝ ܣܘܒܘܬܘ ܟܘܒܠܐ ܕܡܝܘ ܟܕܘ ܢܫܪܘ، ܗܘ ܕܟܡܫܚܠܦ ܐܘ ܪܫܝܕܐ ܐܦܪܬܟܝܕܐ ܟܘܐ ܥܠܝܡܘ. ܟܐܡܪ ܟܕܘ ܠܚܛܘ ܣܬܐ، ܐܘ ܠܚܛܘ، ܐܘ ܟܡܝܠܐ سقط، ܗܘܟܐ ܐܘ ܢܥܝܡܘ ܕܠܘ كامل ܒܓܘܐ ܕܐܝܡܐ، ܟܘܡܘܝܙ. ܟܐܡܪ حتى ܗܢܟ ܓܢܦܩܝ، ܕܗܢܝ ܕܠܘ ܚܙܠܗ ܐܘ ܢܘܗܪܘ، ܓܢܦܩܝ ܗܢܟ ܣܬܐ ܒܘ ܝܘܡܐ ܘܟܬܘܐ ܐܘܟܝܘܢܬܐ ܓܘܪܢ ܕܝ ܓܡܝܪܘܬܘ ܕܝ ܥܠܝܡܘܬܘ. ܗܢܘ ܡܪܝ ܝܥܩܘܒ ܕܣܪܘܓ ܡܪܠܗ، ܕܘܬܝܢܐ ܠܒܪ ܥܒܪܘܝܘ ܡܡܪܠܗ ܒܘܟܬܒܝܕܐ ܡܢܪܬܘ ܕܩܕܝܫ̈ܐ ܟܐܡܪ، ܐܕܫܡܐ ܓܐ ܩܝܡܝ ܒܩܘܡܬܗ ܚܕܐ ܟܡܠܬܐ، ܟܐܒܐ ܠܗ ܥܡܪܐ ܣܬܐ، ܟܐܡܪ ܐܘ ܥܡܪܐ ܕܬܠܝܬܝ، ܝܥܢܝ ܓܘܪܢ ܕܘ ܥܡܪܐ ܕܘ ܡܪܝܕܢ ܝܫܘܥ ܡܫܝܚܐ ܐܝܢܐ ܩܡ ܫܪܐ ܠܗ ܐܝ ܡܕܒܪܢܘܬܐ ܕܗܝ ܐܠܗܝܬܐ ܒܐܪܥܐ. ܘܟܐܡܪ ܠܬܢܐ، ܝܥܢܝ ܒܩܡܬ ܡܫܚܠܦܐ. ܝܥܢܝ ܟܐܡܪ ܒܩܘܡܬܗ ܚܕܐ ܩܝܡܝ. ܘܟܡܝܢܐ ܟܐܡܪ ܐܘ ܥܠܡܐ، ܟܡܝܢܐ ܐܘ ܥܠܡܐ ܐܠܗܝܐ ܟܡܝܠܐ ܒܟܠ ܡܕܐ، ܘܠܐ ܟܗܘܐ ܐܥܠܗ ܫܘܚܠܦܐ ܥܠ ܟܠ نوع ܡܐ أنواع ܕܐܢܫ̈ܐ، ܝܥܢܝ ܐܘ ܡܕܢܐ ܟܬܗܘܐ نقصانية، ܠܫܢ ܗܘܟܐ ܐܘܠܨܝܘܬܐ ܩܝܡܝ ܟܠܗ ܐܘ ܦܓܪܐ ܒܗܝܐ ܚܕܐ ܒشكل ܚܕ ܟܡܝܠܐ ܗܝ ܐܘ ܥܡܪܐ ܕܬܠܝܬܝ. ܗܘܟܐ ܟܐܡܪ ܒܪ ܥܒܪܝܐ. ܚܙܝܢܐ ܐܘܓܘܣܛܝܢܘܣ ܡܢ ܟܐܡܪ ܒܘ ܡܕܢܐ ܣܬܐ، ܟܐܡܪ ܟܠܗ ܒܫܡܝܐ ܟܬܗܘܢ ܒܘ ܥܡܪܐ ܕܝ ܥܠܝܡܘܬܐ. ܥܠ ܐܘ ܥܡܪܢܐ ܟܗܘܐ ܒܓܡܝܪܘܬܐ ܕܝ ܩܘܡܬܐ. ܗܘܟܐ ܟܐܡܪ. ܘܟܐܡܪ ܐܘ ܓܘܫܡܐ ܟܗܘܐ ܒܘ ܚܝܠܝܕܐ. ܟܕ ܐܚܢܐ ܒܥܠܝܡܘܬܐ ܟܗܘܐ ܥܡܪܐ ܕܬܠܝܬܝ ܒكامل ܕܘ ܚܝܠܝܕܐ ܘܥܫܢܝܕܐ. ܟܐܡܪ ܘܗܢܝ ܕܝ ܓܡܝܬܝ ܣܡܝܢ̈ܐ، ܐܘ ܣܩܛܢ̈ܐ، ܐܘ ܡܫܘܗܢ̈ܐ، ܐܘ ܓܘܫܡܬ̈ܐ ܚܪ̈ܝܒܐ ܟܐܡܪ ܓܐ ܩܝܡܝ ܢܩܚܪܬܐ ܒܓܘܫܡܐ ܟܡܝܠܐ ܓܡܝܪܐ. ܗܘܟܐ ܟܐܡܪ ܐܘܓܘܣܛܝܢܘܣ ܣܬܐ. ܐܝܢ ܡܠܦܢ، ܗܢܐ ܕܡܝܢܐ ܠܘ ܥܡܪܐ، ܟܠܗ ܟܬܗܘܢ ܒܘ ܥܡܪܐ ܕܝ ܥܠܝܡܘܬܐ. طيب، ܐܘ ܟܝܢܐ ܐܘ ܐܝ طبيعة ܕܘ ܓܘܫܡܐ ܕܝ ܩܝܡܬܐ ܐܝ ܕܪܒܝܐ؟ ܐܘ ܓܘܫܡܐ ܕܓܕ ܩܐܡ ܡܐ ܒܝܢ ܕܡܝ̈ܬܐ ܟܬܗܘܐ ܡܫܒܚܐ ܘܓܕ ܠܒܫ ܡܘܗܒܬܐ ܟܠܙܡܝ ܠܚܝ̈ܐ ܕܠܥܠܡ. ܗܢܝ ܕܓܕ ܬܗܘܢ ܒܘ حضور، ܒܝ ܫܟܝܚܘܬܐ ܕܩܘܡܐ ܕܐܠܗܐ، ܕܡܠܝܐ ܩܕܝܫܘܬܐ ܝܐ ܘܡܠܝܐ ܓܡܝܪܘܬܐ ܘܚܘܒܐ، ܟܠܙܡ ܗܘܐ ܐܘ ܓܘܫܡܢܐ ܠܒܝܫܐ ܡܘܗܒܬܐ، ܩܢܐ ܕܩܕܪܝ ܟܠܢ. ܐܝ ܚܙܝܬܐ ܕܐܠܗܐ ܓܡܚܙܝܐ ܒܘ ܥܝܢܐ ܕܘ ܓܘܫܡܐ ܕܝ ܩܝܡܬܐ. ܟܕ ܟܐܡܪ ܝܘܚܢܢ ܐܘ ܫܠܝܚܐ ܒܝ ܐܓܪܬܝܕܗ، ܟܐܡܪ ܓܚܙܝܢܐ ܠܗ ܟܕ ܗܝܐ. ܘܦܘܠܘܣ ܐܘ ܫܠܝܚܐ ܣܬܐ ܟܡ ܐܟܕ ܥܠ ܐܘ ܡܕܢܐ ܟܐܡܪ، ܐܠܗ ܓܚܙܝܢܐ ܠܗ ܦܬܐ ܠܦܬܐ. ܗܘܟܐ ܟܐܡܪ. ܐܠܗܐ ܩܕܪ ܕܡܫܚܠܦ ܐܘ ܓܘܫܡܢܐ ܠܓܢ ܗܘܐ ܠܐܝܩ ܒܝ ܪܘܚܐ ܡܫܒܚܬܐ ܘܒܓܘܫܡܐ ܩܝܡܐ ܡܐ ܒܝܢ ܕܡܝ̈ܬܐ ܘܓܕ ܡܝܕ ܦܨܝܚܘܬܐ ܘܓܕ ܡܝܕ ܓܡܝܪܘܬܐ ܘܫܘܦܪܐ، ܩܢܐ ܕܗܘܐ ܐܝ ܫܘܬܦܘܬܐ ܒܦܨܝܚܘܬܐ ܩܘܡܐ ܕܐܠܗܐ. ܘܐܘ ܓܘܫܡܢܐ ܟܝܬ ܐܒܐ ܚܝܠܐ، ܟܕ ܟܐܡܪ ܒܡܬܝ ܟܐܡܪ، ܥܠ ܒܝ ܩܝܡܬܐ ܠܐ ܓܒܪܝ، ܠܐ ܓܡܓܘܪܝ، ܟܬܗܘܢ ܟܕ ܡܠܐܟ̈ܐ ܕܐܠܗܐ ܒܫܡܝܐ. ܥܠ ܐܘ ܓܘܫܡܢܐ ܐܚܢܐ ܕܝܕܢ ܕܐܥܕܐ ܐܘ ܐܪܥܢܝܐ، ܗܢܐ ܠܝܒܐ متحامل ܚܙܐ ܐܘ ܫܘܦܪܐ ܘܐܝ ܩܕܝܫܘܬܐ ܕܐܠܗܐ. ܦܟܠܙܡ ܡܝܫܚܠܦ. ܐܘ ܓܘܫܡܐ ܕܝ ܩܝܡܬܐ ܒܘ ܕܪܘܡܝܕܐ ܐܘ ܡܫܒܚܐ ܗܢܐ ܓܡܝܕ ܛܝܒܘܬܐ ܪܒܬܐ غلبة، ܘܐܝܢܐ ܩܕ ܓܟܠܐ ܩܘܡܐ ܕܐܠܗܐ، ܟܐܡܪ ܓܬܗܘܐ ܐܝܕܥܬܐ ܕܠܐ ܚܛܝܬܐ، ܢܘܗܪܐ ܕܠܐ ܛܝܠܠܐ، ܚܟܡܬܐ ܕܠܐ ܣܟܠܘܬܐ، عقل ܕܠܐ ܡܕܐ ܟܣܝܐ، ܗܘܢܐ ܕܠܐ ܛܥܝܐ، ܨܒܝܢܐ ܕܠܐ ܒܝܫܘܬܐ، ܦܨܝܚܘܬܐ ܕܠܐ حزن، ܪܓܝܓܬܐ، ܝܥܢܝ شهوة ܕܠܐ ܚܫܐ. ܗܢܐ ܟܬܗܘܐ ܐܘ ܓܘܫܡܐ ܕܝ ܩܝܡܬܐ، اللي، ܝܥܢܝ ܓܕ ܡܝܕ ܐܘ ܟܝܢܢܐ ܕܟܠܐ ܩܘܡܐ ܕܐܠܗܐ. ܐܝܢ ܡܠܦܢ، ܒܬܪ ܡܢ ܢܘܩܙܢܝ ܥܒܪܢ ܝܥܢܝ ܡܫܚܠܦܐ ܕܡܓܓܠܢ ܐܦܐ ܥܠܘܝܐ ܘܡܘܕܘܕܝܢܐ ܡܢܗ ܐܗܪ ܓܕ ܐܚܢܐ ܟܝܒܢ ܝܠܦܝܢܢ ܐܘ ܟܕ ܐܓܪܬܐ ܕܡܕܝܢܐ ܠܗ ܥܡܢ ܒܚܝܝܕܢ. ܐܚܢܐ ܒܪܒܢ ܕܝ ܟܪܘܙܘܬܝܕܢ ܒܝ ܚܘܒܐ ܕܐܠܗܐ، ܐܝ ܡܪܚܡܢܘܬܝܕܗ ܘܚܢܢܝܕܗ، ܘܗܝ ܕܟܙܐ ܒܬܪ ܕܐ ܚܛܝ̈ܐ ܘܐ ܒܝܫ̈ܐ، ܟܠܙܡ ܐܚܢܐ ܡܓܓܠܝܢܐ ܣܬܐ ܥܠ ܐܝ ܟܝܢܘܬܐ ܕܐܠܗܐ ܘܐܘ ܚܘܟܡܝܕܗ ܒܘܝܐ ܡܘܕܘܕܝܢܐ ܣܬܐ. ܗܘ ܕܓܬܗܘܐ ܥܠ ܐ ܒܝܫ̈ܐ. ܝܥܢܝ ܠܐ ܡܝܕܝܢܐ ܚܣܪܐ ܘܛܪܝܢܐ ܐܝ ܚܣܪܐ ܚܪܝܬܐ. ܐܝ ܦܘܪܨܝܕܢ ܐܚܢܐ ܪܒܬܐ ܝܐ ܗܪܟܐ ܕܡܘܕܝܢܐ ܒܚܬܐ ܗܝܕܢ ܠܓܢ ܕܡܣܠܘܓܝ ܡܘ ܣܦܪܐ ܕܝ ܕܝܢܘܢܐ. ܝܥܢܝ ܐܘ ܣܦܪܐ ܘܝܘ ܡܘܕܘܕܝܢܘ ܓܡܟܬܘ ܟܠ ܡܕܐ ܐܝܒܗ. ܐܝ ܦܘܪܨܝܕܢ ܝܘ ܐܕܝܘܡܐ ܬܝܒܝܢܐ ܘܡܣܬܥܪܦܝܢܐ ܘܬܘܐ ܓܒܝܢܐ ܟܢܐ ܩܐ ܟܠ ܝܘܡܘ، ܗܘܟܐ ܗܘܝܢܐ ܡܛܝܒܐ ܚܕܝܪܐ ܠܘܝܘ ܡܘܕܘܕܝܢܘ. ܘܡܓܓܘܠܝܢܐ ܘܡܙܗܪܝܢܐ ܟܠ ܢܘܫܘ ܚܝܕܘܪܝܢܐ، ܠܓܢ ܕܟܘܠܐ ܐܘ ܥܒܘܕܘ ܕܝ ܒܝܫܘܬܘ، ܠܘ خلاص ܕܢܦܫܘܬܬ̈ܐ، ܠܘ ܦܘܪܩܢܬ̈ܐ ܕܗܢܝ ܡܣܟܪܢܐ ܒܝ ܒܪܝܬܘ ܕܝ ܚܛܝܬܘ. ܐܝ ܕܝܢܘܢܐ ܘܝܘ ܡܘܕܘܕܝܢܘ ܡܕܐ ܫܘܪܘ ܝܘ، ܠܝܒܢ ܡܗܙܡܝܢܐ ܡܕܐ، ܡܐܟܕܘ ܝܘ. ܘܐܘ ܟܬܘܒܘ ܩܕܝܫܘ ܟܘܡܪ ܠܗ. ܘܡܘܪܝܕܢ ܝܫܘܥ ܡܫܝܚܘ ܡܓܓܠܐ ܠܗ ܒܙܬܪܡܐ ܕܘܟܬܘ ܘܒܦܬܓܘܡܐ ܩܪܝܚܐ ܘܡܬܠܐ غلبة. ܘܐܒܘܗܘܬܐ ܕܝ ܥܕܬܘ ܘܩܕܝܫܝܕܐ ܡܐܟܕܐ ܥܠ ܐܘ ܡܕܢܘ ܘܫܪܝܪܘ. ܟܘܡܛܠܒ ܡܢܝܢܐ ܐܚܢܐ ܟܢܐ ܩܕ ܗܘܝܢܐ ܚܕܝܪܐ ܒܘܣܛܐ ܕܐܘ ܪܘܙܘ ܕܝ ܬܝܘܒܘܬܘ، ܕܝ ܡܘܕܝܘܢܘܬܘ، ܘܐܘ ܪܘܙܘ ܕܘ ܦܓܪܘ. ܡܝܕܝܢܐ ܟܢܐ ܩܠܐ ܘܗܘܟܐ ܐܚܢܐ ܗܘܝܠܢ ܥܒܘܕܐ ܛܘܒܐ ܣܬܐ ܕܗܘܝܢܐ ܚܕܝܪܐ ܠܘ ܝܘܡܐ ܕܬܟܘܪܝܢܐ ܩܘܡܐ ܕܘ ܬܪܘܢܘܣ ܕܐܠܘܗܘ. ܐܡܝܢ ܡܠܦܘܢܬܐ ܘܕܝ ܣܓܝ ܠܝ ܫܘܬܦܘܬܐ ܥܡܝܢܐ ܒܦܘܢܘ ܝܥܢܝ ܘܪܢ ܝܥܢܝ ܘܝܕܥܘܬܘ ܥܠ ܐܘ ܝܘܡܘ ܡܘܕܘܕܝܢܘ ܕܟܕ ܡܪܚܘ ܬܗܘܝܢܐ ܡܛܝܒܐ ܠܘ ܝܘܡܢܘ. ܡܛܝܢܐ ܠܝ ܚܪܝܬܐ ܕܝ ܡܩܒܠܢܘܬܝܕܢ ܒܘ ܚܘܬܘܡܘ ܡܠܦܘܢܘ ܡܠܬܘ ܟܪܚܡܐ ܕܡܬܠܐ ܠܟܠ ܚܕ ܕܟܘ ܚܘܙܐ ܠܢ ܘܟܘ ܫܘܡܥ ܠܢ ܥܕܘ. ܬܘܕܝܘܬܘ ܥܡ ܐܝܩܘܪܘ ܡܘܠܒܘ ܠܚܙܘܝܐ ܕܦܪܘܣ ܚܙܘܐ ܕܣܘܒܘܪܐ TV، ܘܕܝܠܘܢܘ ܐܝܬ ܠܟܠ ܦܠܘܚܐ ܕܟܬܢܐ ܩܘܡܐ ܕܟܡܝܪܬ ܘܒܬܪܐ ܕܟܡܝܪܬ، ܟܘ ܬܥܒܝ ܠܫܢ ܕܘ ܝܬܪܘܢܘ ܕܘ ܥܡܝܕܢ ܘܝ ܥܕܬܝܕܢ ܝ ܣܘܪܝܝܬܘ ܐܪܬܘܕܘܟܣܝܬܘ، ܟܘܡܢܘܟܘ ܬܘܕܝ ܣܓܝ ܘܛܘܠܒܢܘܟܘ ܝܘܡܘ ܒܣܝܡܘ. ܬܘܕܝ ܣܓܝ ܐܠܟܘ ܡܠܦܘܢ ܠܝ ܫܘܬܦܘܬܬܟܘ ܐܝ ܐܡܝܢܬܘ ܥܡܝܢܐ ܟܢܐ ܩܐ ܥܠ ܦܪܘܣ ܚܙܘܐ ܕܣܘܒܘܪܐ ܕܟܢܐ ܩܐ ܟܘ ܦܝܫܢܐ ܝܠܦܝܢܐ ܡܢ ܚܘ ܡܕܘܢܐ ܚܣܐ. ܬܘܕܝ ܣܓܝ. ܬܘܕܝ ܣܓܝ، ܦܘܫܘܢ ܒܫܠܘܡܘ. ܦܫܝܢܘ ܒܫܠܘܡܘ ܡܠܦܘܢ.